ຫຼັງຈາກເວົ້າຄະຕິທຳມາດົນແລ້ວ ອາດຕະມາກໍມີນິທານສອນໃຈມາເວົ້າສູ່ຍາດໂຍມຟັງ. ອັນວ່າຄວາມໂລບຂອງຄົນເນາະໂຍມເນາະ ໂລບມາກ ເຂົາວ່າມັກຊິລາບຫາຍເດ້. ອາດຕະມາຊິເວົ້ານິທານເລື່ອງໜຶ່ງສູ່ຟັງ ເລື່ອງຊາຍຊະລາກັບໄຂ່ຫ່ານ. ຊາຍຊະລານີ້ມີອາຊີບຜ່າຟືນ ທຸກມື້ ທຸກມື້ນີ້ ຫ່ານໂຕໜຶ່ງຊິໄຂ່ໃຫ້ຊາຍຊະລາກິນມື້ລະເທື່ອ ວ່າຊັ້ນເດ້. ກໍເຮັດໃຫ້ຊາຍຊະລາມີອາຫານກິນມື້ລະມື້ເທົ່ານັ້ນ. ຫຼາຍມື້ຕໍ່ມາ ຫ່ານໂຕນັ້ນກະເຫຼືອໂຕນຊາຍຊະລາທີ່ຍາກຈົນນັ້ນ ກະເລີຍອອກໄຂ່ຫ່ານທອງຄຳໃຫ້ຊາຍຊະລາມື້ລະຟອງແທນ. ຊາຍຊະລານີ້ເມື່ອເຫັນວ່າໄຂ່ຫ່ານເປັນທອງຄຳ ດີໃຈຫຼາຍ ກໍໄດ້ນຳໄຂ່ຫ່ານທອງຄຳນີ້ໄປຂາຍຢູ່ຕະຫຼາດ ສ້າງເມັດເງິນມະຫາສານໃຫ້ແກ່ຊາຍຊະລາຢູ່ບໍ່ໜ້ອຍຄືກັນ. ເປັນຢູ່ຈັ່ງຊີ້ລະຊຸມື້ ຊຸມື້ ຫ່ານຊິອອກເປັນໄຂ່ທອງຄຳໃຫ້ຊາຍຊະລາ. ມີມື້ໜຶ່ງທີ່ຊາຍຊະລານີ້ເກີດຄວາມໂລບ ຄິດເດ້ ໂອ້ ເຮົາໄປຂາຍມື້ລະຟອງ ມັນກະບໍ່ທັນລວຍຫຍັງດອກ. ເຮົາຄິດວ່າຢູ່ໃນຫ່ານໂຕນັ້ນຕ້ອງມີທອງຄຳຂະໜາດໃຫຍ່ຢູ່ໃນທ້ອງຫ່ານແທ້ໆ. ຖ້າເຮົາເອົາມື້ລະຟອງມັນບໍ່ທັນລວຍ, ເຮົາຕ້ອງຂ້າຫ່ານເພື່ອເອົາທອງຄຳທັງເບິດໃນໂຕຫ່ານໄປຂາຍ ເຮົາຈັ່ງຊິລວຍ ວ່າຊັ້ນເດ້. ຄິດໄດ້ຈັ່ງຊັ້ນ ຊາຍຊະລາກໍເອົາໄມ້ນີ້ໄປຕີຫ່ານຈົນວ່າຕາຍ ແລ້ວກໍເອົາມີດຂ່ວນທ້ອງຫ່ານເພື່ອຫາໄຂ່ທອງຄຳ. ຜົນປາກົດວ່າບໍ່ມີໄຂ່ທອງຄຳແມ້ແຕ່ຟອງດຽວ, ຕັ້ງແຕ່ໄຂ່ຫ່ານກໍຍັງບໍ່ມີ. ເຮັດໃຫ້ຊາຍຊະລານີ້ເສຍອົກເສຍໃຈເປັນຢ່າງຫຼວງຫຼາຍ. ກໍຄືວ່າລະໂຍມ ໂລບມາກມັກລາບຫາຍ.